ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ ܕ19. ܗܝܓܗ ܦܝܠܛܘܣ ܣܘܦܐ ܠܗ ܠܝܫܘܥ ܕܦܐܫ ܡܚܝܐ ܒܫܒܛܐ. ܘܓܕܠ ܠܗܘܢ ܕܚܫ̈ܐ، ܟܠܝ ܠܗ ܡܢ ܟܬܘ̈ܐ ܘܡܘܬܒ ܠܗܘܢ ܒܪܫܗ، ܘܡܠܒܫ ܠܗܘܢ ܐܠܗ ܓܘܒܐ ܕܐܪܓܘܢܐ. ܐܬܝ ܗܘܘ ܠܟܣܠܗ ܘܐܡܪܝ ܗܘܘ: ܫܠܡܐ ܠܘܟ ܝܐ ܡܠܟܐ ܕܝܗܘܕܝ̈ܐ. ܘܡܚܝ ܗܘܘ ܠܗ ܥܠ ܦܬܗ. ܡܢܕܪܫ ܦܠܝܛ ܠܗ ܦܝܠܛܘܣ ܠܒܕܪ ܘܐܡܝܪܗ ܠܝܗܘܕܝ̈ܐ: ܡܘܝܐ ܠܝ ܠܟܣܠܘܟܘܢ ܕܝܕܥܝܬܘܢ ܠܐ ܝܘܢ ܡܫܟܘܚܐ ܓܢܗܐ ܒܝܗ. ܐܝܡܢ ܕܦܠܝܛ ܠܗ ܝܫܘܥ ܠܒܕܪ، ܟܠܝ ܠܗ ܕܟܬܘ̈ܐ ܒܪܫܗ ܘܓܘܒܐ ܕܐܪܓܘܢܐ ܥܠܗ. ܐܡܝܪܗ ܦܝܠܛܘܣ ܠܝܗܘܕܝ̈ܐ: ܗܐ ܓܒܪܐ. ܟܕ ܚܙܐ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܘܕܚܫ̈ܐ ܠܝܫܘܥ، ܡܘܩܘܚ ܠܗܘܢ: ܙܩܘܦ ܠܗ، ܙܩܘܦ ܠܗ. ܓܘܘܒ ܠܗ ܐܠܝܗܝ ܦܝܠܛܘܣ: ܫܩܘܠܘܢ ܐܚܬܘܢ ܘܙܩܘܦܘܢ ܠܗ، ܐܢܐ ܒܓܢܝ ܠܐ ܝܘܢ ܡܫܟܘܚܐ ܒܝܗ ܥܠܬܐ. ܓܘܘܒ ܠܗܘܢ ܐܠܗ ܝܗܘܕܝ̈ܐ: ܐܝܬܠܢ ܢܡܘܣܐ، ܘܐܝܟ ܢܡܘܣܐ ܘܠܐ ܝܠܗ ܕܡܐܬ، ܣܒܒ ܥܒܝܕܐ ܠܗ ܓܢܗ ܒܪܘܢܐ ܕܐܠܗܐ. ܐܝܡܢ ܕܫܡܥ ܠܗ ܦܝܠܛܘܣ ܐܗܐ، ܒܘܫ ܙܕܥ ܠܗ، ܥܒܝܪܗ ܠܓܘ ܩܨܪܐ. ܡܢܕܪܫ ܒܘܩܪܗ ܡܢ ܝܫܘܥ: ܡܢ ܐܝܟܐ ܝܘܬ؟ ܐܝܢܐ ܝܫܘܥ ܠܐ ܓܘܘܒ ܠܗ ܐܠܗ. ܐܡܝܪܗ ܐܠܗ ܦܝܠܛܘܣ: ܩܡܘܕܝ ܠܐ ܝܘܬ ܗܡܙܘܡܐ ܥܡܝ؟ ܠܐ ܝܘܬ ܒܝܕܥܝܐ ܕܐܝܬܠܝ ܫܘܠܛܢܐ ܕܫܪܢܘܟ ܘܐܝܬܠܝ ܫܘܠܛܢܐ ܕܡܚܢܘܟ ܠܙܩܝܦܐ؟ ܓܘܘܒ ܠܗ ܐܠܗ ܝܫܘܥ: ܠܐ ܗܘܐ ܗܘܐ ܠܘܟ ܫܘܠܛܢܐ ܥܠܝ ܐܢ ܠܐ ܦܐܫ ܗܘܐ ܝܗܒܐ ܐܠܘܟ ܡܢ ܫܡܝܐ. ܒܘܬ ܐܗܐ، ܗܘ ܕܩܡ ܣܦܐ ܠܝ ܐܠܘܟ، ܚܛܝܬܗ ܒܘܫ ܓܘܪܬܐ ܝܠܗ ܡܢ ܗܝ ܕܝܘܟ. ܡܢ ܗܝ ܥܕܢܐ ܦܝܠܛܘܣ ܟܐ ܒܥܐ ܗܘܐ ܕܫܪܐ ܗܘܐ ܠܝܫܘܥ. ܐܝܢܐ ܝܗܘܕܝ̈ܐ ܒܘܫ ܙܘܕܐ ܡܩܘܚܝ ܗܘܘ ܘܐܡܪܝ ܗܘܘ: ܐܢ ܫܪܬ ܠܗ، ܠܐ ܝܘܬ ܠܓܒܐ ܕܩܣܪ. ܟܠ ܡܢ ܕܥܒܕ ܓܢܗ ܡܠܟܐ ܕܪܩܘܒܠ ܕܩܣܪ ܝܠܗ. ܐܝܡܢ ܕܫܡܥ ܠܗ ܦܝܠܛܘܣ ܐܢܐ ܚܒܪ̈ܐ، ܦܘܠܛ ܠܗ ܠܝܫܘܥ ܠܒܕܪ ܘܬܒ ܠܗ ܥܠ ܟܘܪܣܝܐ ܕܕܝܘܢ، ܒܕܘܟܐ ܕܦܝܫܐ ܗܘܐ ܩܪܝܬܐ ܪܨܝܦܬܐ ܕܟܐܦ̈ܐ، ܘܒܠܫܢܐ ܐܪܡܝܐ ܟܦܝܦܬܐ. ܝܘܡܐ ܕܥܪܘܒܬܐ ܝܗܘܐ، ܘܝܗܘܕܝ̈ܐ ܗܕܘܪܐ ܝܗܘܘ ܩܐ ܦܨܚܐ، ܘܣܥܬ 6 ܝܗܘܐ. ܐܡܝܪܗ ܦܝܠܛܘܣ ܠܝܗܘܕܝ̈ܐ: ܗܐ ܡܠܟܘܟܘܢ. ܘܐܢܝ ܡܘܩܘܚ ܠܗܘܢ: ܫܩܘܠ ܠܗ ܘܡܚܝ ܠܗ ܠܙܩܝܦܐ. ܐܡܝܪܗ ܐܠܝܗܝ ܦܝܠܛܘܣ: ܡܚܢ ܠܙܩܝܦܐ ܡܠܟܘܟܘܢ؟ ܓܘܘܒ ܠܗܘܢ: ܠܝܬܠܢ ܡܠܟܐ ܫܒܘܩ ܡܢ ܩܣܪ. ܗܝܓܗ ܦܝܠܛܘܣ ܣܘܦܐ ܠܗ ܐܠܝܗܝ ܕܦܐܫ ܙܩܝܦܐ، ܘܦܘܠܛ ܠܗܘܢ ܠܝܫܘܥ ܘܠܘܒܠ ܠܗܘܢ ܐܠܗ. ܦܠܝܛ ܠܗ ܝܫܘܥ ܛܥܝܢܐ ܙܩܝܦܐ ܠܕܘܟܐ ܕܦܝܫܐ ܩܪܝܬܐ ܩܪܩܦܬܐ، ܘܒܠܫܢܐ ܐܪܡܝܐ ܟܐ ܦܝܫܐ ܗܘܐ ܩܪܝܬܐ ܓܓܘܠܬܐ. ܬܡܐ ܙܩܦ ܠܗܘܢ ܐܠܗ، ܘܥܡܗ ܬܪܝ ܐܚܪ̈ܢܐ، ܚܕ ܡܢ ܐܗܐ ܓܒܐ ܘܚܕ ܡܢ ܓܒܐ ܐܚܪܢܐ، ܘܝܫܘܥ ܒܝܬ ܦܠܓܐ. ܘܟܬܝܒܐ ܝܗܘܐ ܦܝܠܛܘܣ ܠܘܚܐ ܘܡܘܬܒܗ ܥܠ ܙܩܝܦܐ، ܘܟܬܝܒܬܐ ܗܕܟܐ ܝܗܘܐ: ܝܫܘܥ ܢܨܪܝܐ ܡܠܟܐ ܕܝܗܘܕܝ̈ܐ. ܪܒܐ ܡܢ ܝܗܘܕܝ̈ܐ ܩܪܐ ܠܗܘܢ ܠܐܗܐ ܠܘܚܐ، ܣܒܒ ܕܘܟܐ ܕܥܠܗ ܦܝܫܐ ܝܗܘܐ ܙܩܝܦܐ ܝܫܘܥ ܩܘܪܒܐ ܝܗܘܐ ܠܡܕܝܢܬܐ. ܠܘܚܐ ܦܝܫܬܐ ܝܗܘܐ ܟܬܝܒܬܐ ܒܠܫܢ̈ܐ ܥܒܪܝܐ ܘܪܗܘܡܝܐ ܘܝܘܢܝܐ. ܐܡܝܪܗܘܢ ܓܘܪ̈ܢܐ ܕܟܗܢ̈ܐ ܠܦܝܠܛܘܣ: ܠܐ ܟܬܒ ܡܠܟܐ ܕܝܗܘܕܝ̈ܐ، ܐܠܐ ܗܘ ܕܐܡܝܪܗ ܕܐܢܐ ܝܘܢ ܡܠܟܐ ܕܝܗܘܕܝ̈ܐ. ܓܘܘܒ ܠܗ ܦܝܠܛܘܣ: ܡܢܕܝ ܕܟܬܒ ܠܝ ܟܬܒ ܠܝ. ܕܚܫ̈ܐ ܕܙܩܦ ܠܗܘܢ ܠܝܫܘܥ ܫܩܠ ܠܗܘܢ ܓܘܠܗ ܘܝܕܥ ܠܗܘܢ ܐܪܒܥܐ ܣܗܡ̈ܐ، ܚܕ ܣܗܡܐ ܩܐ ܟܠ ܕܚܫܐ. ܨܘܕܪܗ ܦܝܫܬܐ ܝܗܘܐ ܠܐ ܝܗܘܐ ܚܦܛܐ، ܣܩܝܪܬܐ ܝܗܘܐ ܚܕ ܩܛܥܐ ܡܢ ܥܠܠ ܠܬܚܬ. ܐܡܝܪܗܘܢ ܚܕ ܠܗܘ ܐܚܪܢܐ: ܠܐ ܦܪܛܚ ܠܗ، ܐܠܐ ܕܪܚ ܦܫܟܐ ܘܚܙܚ ܠܡܢܝ ܒܬ ܗܘܝܐ. ܕܦܐܫ ܬܘܡܡܐ ܟܬܒܐ ܕܐܡܝܪܗ: ܦܘܠܐ ܠܗܘܢ ܓܠܝ ܒܝܠܝܗܝ ܘܥܠ ܠܒܝܫܬܝ ܕܪܐ ܠܗܘܢ ܦܫܟܐ. ܗܕܟܐ ܥܒܕ ܠܗܘܢ ܕܚܫ̈ܐ. ܟܠܝܐ ܝܗܘܐ ܠܟܣ ܙܩܝܦܐ ܕܝܫܘܥ ܝܡܗ، ܘܚܬܐ ܕܝܡܗ، ܡܪܝܡ ܒܟܬܐ ܕܩܠܝܘܦܐ، ܘܡܪܝܡ ܡܓܕܠܝܬܐ. ܐܝܡܢ ܕܚܙܐ ܠܗ ܝܫܘܥ ܝܡܗ ܟܠܝܬܐ ܬܡܐ، ܐܘܦ ܗܘ ܬܠܡܝܕܐ ܕܡܚܒ ܗܘܐ ܠܗ، ܐܡܝܪܗ ܠܝܡܗ: ܒܟܬܐ، ܐܗܐ ܝܠܗ ܒܪܘܢܟܝ. ܘܠܗܘ ܬܠܡܝܕܐ ܐܡܝܪܗ: ܐܗܐ ܝܠܗ ܝܡܘܟ. ܡܢ ܗܝ ܥܕܢܐ ܠܘܒܠܐ ܠܗ ܗܘ ܬܠܡܝܕܐ ܠܒܝܬܗ. ܡܢ ܒܬܪ ܐܢܐ ܡܢܕܝܢ̈ܐ ܝܕܥ ܠܗ ܝܫܘܥ ܘܐܕܝܐ ܟܠ ܡܢܕܝ ܦܝܫ ܠܗ ܬܘܡܡܐ، ܩܕ ܐܕܝܐ ܦܐܫ ܬܘܡܡܐ ܟܬܒܐ ܕܐܡܝܪܗ: ܨܗܝܐ ܝܘܢ. ܐܝܬ ܗܘܐ ܬܡܐ ܡܐܢ̈ܐ ܡܠܝܐ ܐܟܠܐ. ܛܡܫ ܠܗܘܢ ܓܘܗ ܐܣܦܘܓܐ ܘܡܘܬܒ ܠܗܘܢ ܒܪܫܐ ܕܩܝܣܐ ܙܘܦܐ ܘܦܘܫܛ ܠܗܘܢ ܠܦܘܡܗ. ܐܝܡܢ ܛܥܡ ܠܗ ܐܟܠܐ ܝܫܘܥ، ܐܡܝܪܗ: ܦܝܫ ܠܗ ܬܘܡܡܐ. ܐܝܡܢ ܕܐܡܝܪܗܘܢ ܐܗܐ، ܡܘܟܦ ܠܗ ܪܫܗ ܘܣܘܦܝܐ ܠܗ ܪܘܚܗ. ܗܘ ܝܘܡܐ ܝܘܡܐ ܕܥܪܘܒܬܐ ܝܗܘܐ، ܗܕܪܬܐ ܩܐ ܦܨܚܐ، ܘܝܘܡܐ ܐܚܪܢܐ ܫܒܬܐ ܓܘܪܬܐ ܝܗܘܐ، ܘܝܗܘܕܝ̈ܐ ܠܐ ܒܥܐ ܠܗܘܢ ܕܫܠܕ̈ܐ ܦܝܫܝ ܗܘܘ ܥܠ ܙܩܝܦܐ ܒܝܘܡܐ ܕܫܒܬܐ. ܒܘܬ ܕܐܗܐ ܛܠܒ ܠܗܘܢ ܡܢ ܦܝܠܛܘܣ ܕܦܝܫܝ ܫܡܝܛܐ ܫܩܢܝܗܝ ܘܫܠܕ̈ܐ ܡܘܨܠܝܐ ܡܢ ܥܠ ܙܩܝܦܐ. ܐܬܐ ܠܗܘܢ ܕܚܫ̈ܐ ܘܫܡܛ ܠܗܘܢ ܫܩܢ̈ܐ ܕܗܘ ܩܕܡܝܐ ܕܙܩܝܦܐ ܝܗܘܐ ܥܡ ܝܫܘܥ، ܐܘܦ ܗܘ ܐܚܪܢܐ. ܐܝܡܢ ܐܬܐ ܠܗܘܢ ܠܟܣ ܝܫܘܥ ܘܚܙܐ ܠܗܘܢ ܕܡܝܬܐ ܝܗܘܐ ܡܢ ܩܕܡ ܥܕܢܐ، ܠܐ ܫܡܝܛܝ ܠܗܘܢ ܫܩܢ̈ܗ. ܐܝܢܐ ܚܕ ܡܢ ܕܚܫ̈ܐ ܡܚܐ ܠܗ ܒܪܘܡܚܐ ܠܕܦܢܗ، ܘܒܗܝ ܥܕܢܐ ܦܠܝܛ ܠܗܘܢ ܕܡܐ ܘܡܝܐ. ܗܘ ܕܚܙܐ ܠܗ ܐܢܐ ܡܢܕܝܢ̈ܐ ܒܝܗܒܐ ܝܠܗ ܣܗܕܘܬܐ ܕܐܚܬܘܢ ܗܡܢܝܬܘܢ، ܘܣܗܕܘܬܗ ܫܪܝܪܬܐ ܝܠܗ. ܗܘ ܒܝܕܥܝܐ ܝܠܗ ܕܫܪܪܐ ܗܡܙܘܡܐ ܝܠܗ. ܐܢܐ ܗܘܐ ܠܗܘܢ ܕܦܐܫ ܬܘܡܡܐ ܟܬܒܐ: ܐܘܦ ܚܕ ܡܢ ܓܪ̈ܡܗ ܠܐ ܦܐܫ ܫܡܝܛܐ. ܡܢܕܪܫ ܟܬܒܐ ܐܡܝܪܗ ܒܚܕܐ ܕܘܟܬܐ ܐܚܪܬܐ: ܒܬ ܚܝܪܝ ܒܗܘ ܕܕܘܪܒܢܗܘܢ. ܡܢ ܒܬܪ ܐܢܐ ܐܬܐ ܠܗ ܝܘܣܦ ܡܢ ܪܡܬܐ، ܗܘ ܕܝܗܘܐ ܬܠܡܝܕܐ ܕܝܫܘܥ، ܦܛܫܘܐ ܡܢ ܙܕܘܥܬܐ ܕܝܗܘܕܝ̈ܐ. ܛܠܒ ܠܗ ܡܢ ܦܝܠܛܘܣ ܕܫܩܠ ܦܓܪܐ ܕܝܫܘܥ. ܫܒܝܩ ܠܗ ܦܝܠܛܘܣ ܕܫܩܠ ܠܗ. ܙܝܠ ܠܗ ܝܘܣܦ ܘܫܩܠ ܠܗ ܠܦܓܪܐ. ܐܬܐ ܠܗ ܥܡܗ ܐܘܦ ܢܝܩܕܝܡܘܣ، ܗܘ ܕܐܬܝܐ ܝܗܘܐ ܩܕܡܝܬܐ ܠܟܣ ܝܫܘܥ ܒܠܝܠܐ. ܢܝܩܕܝܡܘܣ ܡܘܬܐ ܠܗ ܥܡܗ ܡܐܟ 100 ܠܝܬܪ̈ܐ ܕܡܘܪܐ، ܥܛܪܐ ܡܙܝܓܐ ܒܐܘܕܠܐ. ܫܩܝܠ ܠܗܘܢ ܠܦܓܪܐ ܕܝܫܘܥ ܘܕܟܪܝܟ ܠܗܘܢ ܒܟܬܢ̈ܐ ܘܒܣܡ̈ܐ ܐܝܟ ܥܕܬ ܕܩܒܪܬܐ ܕܝܗܘܕܝ̈ܐ. ܐܝܬ ܗܘܐ ܓܢܬܐ ܒܗܝ ܕܘܟܐ ܕܝܫܘܥ ܦܝܫܐ ܝܗܘܐ ܙܩܝܦܐ. ܓܘ ܗܝ ܓܢܬܐ ܐܝܬ ܗܘܐ ܩܒܪܐ ܚܕܬܐ ܕܗܝܟ ܐܢܫܐ ܠܐ ܝܗܘܐ ܡܘܬܒܐ ܓܘܗ. ܣܒܒ ܕܝܗܘܐ ܝܘܡܐ ܕܥܪܘܒܬܐ، ܝܘܡܐ ܕܗܕܪܬܐ ܕܝܗܘܕܝ̈ܐ ܩܐ ܦܨܚܐ، ܘܩܒܪܐ ܩܘܪܒܐ ܝܗܘܐ. ܡܘܬܒ ܠܗܘܢ ܝܫܘܥ ܓܘ ܗܘ ܩܒܪܐ.